ການປະຕິບັດທີ່ຖືກຕ້ອງນີ້ຕ້ອງຮູ້ຈັກຂັ້ນຈັກຕອນ ວ່າຢ່າໃຫ້ຄວາມຢາກຄອບງຳໃຈ ຄືຢາກຮູ້ເນາະ ຢາກຮູ້ ຢາກເຫັນ ຢາກໄດ້ ຢາກເປັນ ໂຕນີ້ອຸປະສັກ. ຜູ້ທີ່ປະຕິບັດຜິດທາງ ຜູ້ທີ່ເກີດລິດພິດສົງອຳນາດ ກໍຄືຄວາມຢາກຮູ້ ຢາກເຫັນ ຢາກເປັນ ຢາກໄດ້ນີ້ ຢ່າໃຫ້ມີຄວາມຢາກ. ຢາກໄດ້ມັກໄດ້ຜົນນິບພານກໍບໍ່ຕ້ອງຢາກ. ຂໍໃຫ້ເຮົາດູລົມຫາຍໃຈໃຫ້ລະອຽດ ໃຫ້ຊັດເຈນ ໃຫ້ເຫັນສະບາຍບໍ່ສະບາຍ ໜັກເບົາ ເປັນສາຍແບບໃດ ເຂົ້າອອກ ຕັ້ງໃຈ ຢ່າໄປເຜີ ຢ່າໄປລອຍ ຢ່າໄປປຸງແຕ່ງ. ຈັກໜ້ອຍອຸປາທານຄວາມຍຶດໝັ້ນ ມັນຊິຍຶດຄວາມຄິດເຮົາໄວ້ ມັນຊິສັ່ງໃຫ້ເກີດ ຫຼອກເກີດຫຼອນເຮົາເອງ. ບໍ່ຕ້ອງໄປຄິດຢາກເຫັນອະດີດອະນາຄົດ, ບໍ່ຕ້ອງຢາກໄປຄິດເຫັນອະດີດຕະຊາດອັນໃດດອກ. ໃຫ້ເຮົາປ່ອຍວາງກ່ອນ. ຄວາມສຸກຄວາມທຸກ ໄດ້ເສຍລວຍຈົນ ໃຫ້ເຮົາວາງກ່ອນ. ຕອນທີ່ເຮົາມາປະຕິບັດນີ້ ຕອນທີ່ເຮົານັ່ງນີ້ ໃຫ້ເຮົາເອົາໃຈໃສ່ເບິ່ງລົມຫາຍໃຈ. ຖ້າມີຄວາມຄິດເກີດຂຶ້ນ ໃຫ້ບອກເຮົາເອງວ່າ ປະຕິບັດກ່ອນ ຢູ່ກັບລົມຫາຍໃຈ. ຂໍໃຫ້ຮູ້ຕາມລົມຫາຍໃຈເຂົ້າ ຮູ້ຕາມລົມຫາຍໃຈອອກ ຈະເລີນເອົາເພື່ອຄວາມຫຼຸດພົ້ນດ້ວຍກັນ. ຢ່າມາປິດກັ້ນ ຢ່າມາກີດກັ້ນຂັດຂວາງ ຢ່າມາຍຸແຍ່. ເຮົາກໍຕ້ອງບອກ ຄວາມຄິດນີ້ບໍ່ແມ່ນເຮົາຢາກຄິດ ມັນມີຜູ້ສົ່ງໃຫ້ເຮົາ. ເຮົາເຄີຍສະສົມຫຼາຍສິ່ງຫຼາຍຢ່າງຢູ່ໃນຫົວໃຈຂອງເຮົາ. ການຄິດ ການພູດ ການກະທຳຜິດ ແຕ່ລະສິ່ງລະຢ່າງ ກິນດື່ມ ທັງໝົດມັນເປັນການສະສົມ ມັນກະສົ່ງຜົນ ມັນກະຫຼອກເຮົາ ມັນກະບອກເຮົາ ມັນກະຊັກນຳເຮົາ ໃຫ້ເຮົາເຂັ້ມແຂງ ໃຫ້ເຮົາມືນຕາໃສ. ໃນບາງຊ່ວງບາງຕອນ ຄັນມັນເກີດງ່ວງເຫງົາຫາວນອນ ມັນເກີດເຈັບເກີດປວດ ໃຫ້ເຮົານຶກໄປໃສ່ ນຶກໄປໃສ່ຄວາມເຈັບປວດ ເອົາຄວາມລະນຶກຮູ້ສຶກເຂົ້າໄປ ໃຫ້ສູ້ ໃຫ້ໃຊ້ຄວາມເຂັ້ມແຂງ ຢ່າໄປອ່ອນແອ ຢ່າໄປທໍ້ແທ້. ເຮົາຊິເປັນຜູ້ພ່າຍແພ້ ມັນຫຍຸ້ງຍາກຫຼາຍ ມັນສັບສົນຫຼາຍ ມັນກັງວົນ ມັນມີອັນໃດເກີດຍຸແຍ່. ເຮົາຕ້ອງຫາຍໃຈເຂົ້າ ກັ້ນໄວ້ກ່ອນ ປິດຄວາມຄິດ ປິດທຸກຝ່າຍ ບໍ່ໃຫ້ອອກໄປທາງນອກ ບໍ່ໃຫ້ປ້ອນຂໍ້ມູນເລື່ອງນັ້ນເລື່ອງນີ້ ເລື່ອງອັນໃດ. ສູບລົມເຂົ້າ ປ່ອຍລົມອອກ ຕັດຄວາມຄິດ. ການປະຕິບັດນີ້ ຖ້າເຮົາມີຄວາມເຂັ້ມແຂງ ຖ້າເຮົາປະຕິບັດແບບ ເພື່ອໃຫ້ເຮົາຮູ້ນິໄສຂອງເຮົາ ຮູ້ອາລົມຂອງເຮົາ ຮູ້ອາລົມເກີດ ຮູ້ຄວາມຜິດພາດຂອງເຮົາ ອັນນີ້ຖືກຕ້ອງເນາະ. ຄັນເຮົາຄິດແບບນີ້ ເຮົາມາຄິດແບບນີ້ວ່າ ເຮົາມາປະຕິບັດເພື່ອສຳຫຼວດເຮົາເອງ ໃຫ້ເຮົາເຫັນຈຸດອ່ອນຈຸດເສຍ ຈຸດຂາດຕົກບົກຜ່ອງຂອງເຮົາ. ເຮົາເກີດມາເປັນຄົນ ເຮົາເປັນແຄ່ຄົນບໍ ຫຼືວ່າເຮົາເປັນມະນຸດ ຫຼືວ່າເຮົາເປັນຜູ້ຮູ້ ຜູ້ເຂົ້າໃຈ ຜູ້ເຂົ້າເຖິງ? ໂອ້ ໃຈເຮົາຄິດແນວໃດ? ນິໄສເຮົາເປັນແນວໃດ? ອາລົມແຕ່ລະຊ່ວງ ແຕ່ລະຊ່ວງໃນວັນໜຶ່ງ ຊົ່ວໂມງໜຶ່ງ ມັນປ່ຽນແນວໃດ? ມັນມີການເກີດເປັນແບບໃດ? ເຮົາປະຕິບັດນີ້ເພື່ອເຫັນຄວາມຜິດພາດຂອງເຮົານີ້ເອງ. ມີຄວາມມັກມາກຢາກໃຫຍ່ບໍ? ມີຄວາມຫຼົງໄຫຼບໍ? ມີຄວາມທະເຍີທະຍານບໍ? ມາເບິ່ງວ່າມັນມີນິໄສ ແຕ່ລະຊ່ວງເວລາມັນມີການເກີດການຊັງ. ເຮົາກໍຕ້ອງມາເບິ່ງເຂົ້າໄປ ເພື່ອເຮົາຊິຮູ້ເຫັນແບບຂັດເກົາອອກ ຕັດອອກ ປ່ຽນນິໄສໂຕນັ້ນ ເຮົາຈຶ່ງຊິເປັນຄົນໃໝ່ ຊີວິດໃໝ່ ຫຼໍ່ຫຼອມຕົນ ເພື່ອໃຫ້ຕົນຢູ່ກັບຕົນ ສ້າງມັກສ້າງຜົນ ສ້າງພະຢູ່ໃນຕົນ ສ້າງຕົນໃຫ້ເປັນພະ ພະອະລິຍະບຸກຄົນ ພະອະລິຍະເຈົ້າ. ເຮົາເອງເປັນຄົນສ້າງ ເຮົາຊິເຫັນວ່າເຮົາຮັບມືໄຫວ ເຮົາຕ້ານທານໄດ້ ເຮົາເອົາຊະນະໄດ້ ໃຈຂອງເຮົາຊິເກີດມີຄວາມເມດຕາສົງສານຕົນເອງ. ການເຂົ້າມາປະຕິບັດນີ້ ມາຊ່ວຍຕົນເອງ ມາຂັດເກົາເອົາສິ່ງມັນປິດກັ້ນ ສິ່ງທີ່ບຽດບຽນ ສິ່ງທີ່ຄອບງຳ ມາປິດສິ່ງທີ່ເປັນພິດເປັນໄພ ລິດພິດຊົງອຳນາດຂອງເກົ່າ ທີ່ເຮົາເຄີຍເຂົ້າໃຈວ່າຖືກດີ ເປັນທີ່ເພິ່ງ ແຕ່ຄວາມຈິງມັນບໍ່ແມ່ນ. ຕົນຕ້ອງເປັນທີ່ເພິ່ງຂອງຕົນ, ຕົນຕ້ອງຄົ້ນຫາສິ່ງດີໃນຕົນ ແລະ ຄົ້ນເອົາສິ່ງທີ່ບໍ່ດີອອກ. ອັນນີ້ຈຶ່ງຖືກເນາະ. ເຮົາມາປະຕິບັດນີ້ເພື່ອໃຫ້ສະອາດ. ຄວາມສະອາດນີ້ແຫຼະເປັນສິ່ງສູງສຸດ, ເພາະວ່າທຳມະຊາດນີ້ເປັນທຳມະຊາດດີ, ສະອາດບໍລິສຸດ. ແຕ່ມາເປິເປື້ອນຍ້ອນຄວາມຄິດຜິດ, ການເວົ້າຜິດ, ການກະທຳຜິດຂອງເຮົານີ້ເອງ. ເຮົາເອົາເຂົ້າມາ, ເຮົາກໍມາຄິດປຸງແຕ່ງຂຶ້ນ, ບັນຫາມັນເພີ່ມຂຶ້ນ, ເພີ່ມຂຶ້ນ. ຫຼາຍສິ່ງຫຼາຍຢ່າງທີ່ເຮົາພາກັນທຸກ, ທຸກເພາະເຮົາບໍ່ມີພະລັງຕ້ານທານ, ທຸກເພາະເຮົາບໍ່ເຂົ້າໃຈໃນເລື່ອງແກ້ໄຂ, ໃນເລື່ອງເຄຍ, ໃນເລື່ອງຊຳລະຂັດເກົາ. ເຮົາມາປະຕິບັດນີ້ ສະຫຼຸບກໍຄືມາຊ່ວຍຕົນເອງ, ມາໃຫ້ຄວາມເມດຕາສົງສານຕົນເອງ ເພື່ອໃຫ້ຕົນເອງເບົາ, ສະບາຍ, ເຢັນ, ເປັນສຸກ. ມາເພື່ອປົດເອົາຄວາມທຸກອອກຈາກກັນແລະກັນ, ໃຫ້ທຸກໆພາກສ່ວນ, ທຸກຊິ້ນທຸກສ່ວນ ຫາຍຈາກຄວາມທຸກ, ພົ້ນຈາກຄວາມທຸກ, ໃຫ້ພໍ່ໃຫ້ແມ່ທີ່ແບ່ງສ່ວນໃຫ້ເຮົານີ້ ໄດ້ເປັນຜູ້ຫຼຸດຜູ້ພົ້ນ. ເຮົາມາໂປດເມດຕາເອົາທຸກໆພາກສ່ວນ, ເອົາຄຸນພໍ່ຄຸນແມ່, ເອົາຜູ້ເປັນຍານເຮົາເອງ, ເອົາຜູ້ເປັນພະ, ພະທຳມະຊາດຮູ້ຢູ່ໃນໂຕເຮົາເອງ, ເອົາຊີວິດເຮົາເອງ, ຊີວິດຄວາມເປັນຄົນ, ເຮົາກໍຢາກຫຼຸດຢາກພົ້ນ, ເປັນຜູ້ມີອິດສະຫຼະ, ເປັນຜູ້ທີ່ປົດປ່ອຍຕົນເອງອອກຈາກໝູ່ມານທັງຫຼາຍ, ພວກລິດພິດສົງອຳນາດທັງຫຼາຍ. ຈຶ່ງວ່າການຝຶກການປະຕິບັດນີ້ ບໍ່ແມ່ນເລື່ອງທຳມະດາທຳມະດາເລີຍ, ເປັນເລື່ອງສູງສຸດ, ເປັນເລື່ອງຍິ່ງໃຫຍ່ສຳລັບຊີວິດຂອງເຮົາທຸກຄົນ. ເລື່ອງຈົນເລື່ອງລວຍ ມັນເປັນເລື່ອງທີ່ເຮົາມີໜ້ອຍກໍມີຫຼາຍ. ເຖິງຊິມີໜ້ອຍມີຫຼາຍ ເຮົາກໍເກີດມາແລ້ວກໍແກ່ກໍເຈັບກໍຕາຍ, ແຕ່ວ່າມີດີກວ່າບໍ່ມີ. ຖ້າເຮົາບໍ່ມີ ເຮົາກໍລຳບາກ, ແຕ່ຖ້າເຮົາມີ, ເຮົາມີທັງໂລກ, ເຮົາມີທັງຊັບ, ໂພຄະຊັບ, ເຮົາມີທັງອະລິຍະຊັບ, ຊັບພາຍໃນ, ຊັບພາຍນອກ, ຊັບສິນເຮົາກໍມີ, ທຳເຮົາກໍມີ. ຖືວ່າເຮົາເກີດມານີ້ ມີໃນສິ່ງທີ່ຄວນມີ, ມີສະຕິປັນຍາ, ມີວິຊາທຳມະ, ມີພະເກີດຂຶ້ນຢູ່ໃນກາຍເຈົ້າຂອງ, ມີຍານເຈົ້າຂອງ, ຮູ້ຂຶ້ນ, ແຈ້ງຂຶ້ນ, ສະຫວ່າງຂຶ້ນ, ເປັນຜູ້ຮູ້ເອງ, ເປັນຜູ້ຕື່ນເອງ, ເປັນຜູ້ຫຼຸດຜູ້ພົ້ນເອງ, ເພິ່ງຕົນເອງ. ການຝຶກການປະຕິບັດຂອງເຮົານີ້ ເພື່ອໃຫ້ໄດ້ຜູ້ຊ່ວຍເຮົາ. ເຮົາທຸກທ່ານທຸກຄົນນີ້ມີທຳມະຊາດຮູ້ຢູ່ແລ້ວ, ແຕ່ອັນໃດປິດກັ້ນ, ອັນໃດທັບເຕັງນີ້ ຈະໜ້ອຍຈະມາກກໍຂຶ້ນຢູ່ກັບນິໄສຂອງເຮົາ, ຄຸນງາມຄວາມດີຂອງເຮົາ. ຖ້າເຮົາເກີດມາຮູ້ຈັກຄຸນຄ່າຊີວິດ, ຮູ້ຈັກສິ່ງປິດກັ້ນ, ຮູ້ຈັກສິ່ງຫຼອກຫຼໍ້ຫຼອກລວງເຮົາ, ຮູ້ຈັກສິ່ງທີ່ມັນຄອບງຳເຮົານີ້, ເຮົາກໍຕ້ອງເອົາອອກ, ເຮົາກຳຈັດອອກ, ເຮົາເອົາຊຸມນີ້ອອກ, ເຮົາກໍຊິເປັນຜູ້ທີ່ຕ່າງຈາກເກົ່າເປັນໃໝ່. ແຕ່ເຮົາເຂົ້າໃຈວ່າເຮົາມີພໍ່ມີແມ່, ເຮົາເກີດມາຍ້ອນພໍ່ແມ່ປັ້ນເຮົາຂຶ້ນ, ພໍ່ໃຫ້ເຊື້ອແມ່ໃຫ້ໄຂ່, ເຮົາກໍພໍໃຈຊ່ວຍໃຫ້ພໍ່ໃຫ້ແມ່ເຮົານີ້ມີຄວາມສຸກ, ເປັນຜູ້ຫຼຸດຜູ້ພົ້ນ. ພໍ່ແມ່ທີ່ແບ່ງກາຍໃຫ້ເຮົາ, ແບ່ງຊີວິດໃຫ້ເຮົາ ແລະ ພໍ່ແມ່ທີ່ເປັນຕົນເປັນໂຕ, ເປັນຄຸນພໍ່ຄຸນແມ່, ເຮົາກໍຕ້ອງຮູ້ຈັກຕອບແທນຄຸນທ່ານ, ເອົາຄວາມຮູ້ຄວາມເຂົ້າໃຈໃນທາງຫຼຸດພົ້ນໄປແບ່ງປັນ, ໄປແນະນຳທ່ານ, ໃຫ້ທ່ານມາລ້າງບາບລ້າງກຳດ້ວຍຕົນເອງ, ມາຊຳລະຂັດເກົາ, ມາເອົາສິ່ງບຽດບຽນຄອບງຳອອກ, ມາເອົາພະພຸດ ພະທຳ ພະສົງເປັນທີ່ເພິ່ງ, ມາຝຶກມາປະຕິບັດເພື່ອໃຫ້ພະພຸດ ພະທຳ ພະສົງຢູ່ໃນກາຍຄຸນພໍ່ຄຸນແມ່ເກີດຂຶ້ນ, ເພື່ອໃຫ້ຄຸນພໍ່ຄຸນແມ່ເພິ່ງຕົນ. ຖືວ່າລູກຊ່ວຍພໍ່ແມ່ເຖິງທີ່ສຸດໄດ້. ຊິເອົາຊັບໃຫ້ກອງພຽງພູເຂົາ ກໍໄມ່ເທົ່າເອົາສິນ ສະມາທິ ປັນຍາໃຫ້ຄຸນພໍ່ຄຸນແມ່ດອກ, ເອົາວິຊາທຳມະໃຫ້, ເອົາຄວາມຮູ້ແຈ້ງໃຫ້. ເຮົາຮູ້ເຖິງຄຸນຊີວິດ, ຮູ້ເຖິງຄຸນທຸກສິ່ງທຸກຢ່າງທີ່ເຮົາກິນເຮົາດື່ມ, ທີ່ເຮົາໄດ້ອາໄສ, ທາດແຕ່ລະທາດລວມກັນ ຈຶ່ງເປັນຕົວເຮົາ, ປະກອບກັນ ລວມກັນ ຈຶ່ງເປັນຕົນໂຕ ອາໄສກັນ. ຢູ່ໃນຮ່າງກາຍເຮົານີ້ມີທາດຫຼາຍທາດ. ເລື່ອງທາດນີ້ວິທະຍາສາດເຂົາວິນິດໄສໄດ້ ເຂົາວິເຄາະໄດ້, ແຕ່ເລື່ອງໂລກກຳໂລກເວນ ເລື່ອງທີ່ມັນເກີດທາງຕາແນມບໍ່ເຫັນ ສະແກນບໍ່ໄດ້ ບໍ່ມີກ້ອງຊະນິດໃດຈັບໄດ້ ຄືວິນຍານຂອງເຮົາ ຄວາມຮູ້ກັບຄວາມບໍ່ຮູ້ນີ້ ບໍ່ມີອັນໃດຈັບໄດ້ ແລະ ທຳມະຊາດຮູ້ກໍບໍ່ມີທາດ ບໍ່ມີກ້ອງຊະນິດໃດຈັບໄດ້. ວິທະຍາສາດເກັ່ງ ເຂົາສ້າງໃຫ້ເຮົາເຫັນທາງໃກ້ທາງໄກ ວິດີໂອຄໍໄດ້ ເປີດວິດີໂອຄໍໃສ່ກັນເຫັນຮູບ ແຕ່ເຂົາກໍບໍ່ສາມາດເຫັນວິນຍານຂອງເຂົາ, ເຂົາກໍບໍ່ສາມາດເຫັນທຳມະຊາດຮູ້ຂອງເຂົາ. ວິທະຍາສາດເອງກໍຍັງຄົ້ນຫາ ເພາະວ່າຄົນທີ່ເປັນວິທະຍາສາດກໍເປັນຄົນເກັ່ງ ທາງການຄົ້ນຄວ້າ ທາງຫຼັກສູດ ເຂົາຍອມຮັບວ່າມັນມີສິ່ງໜຶ່ງໃນໂຕຄົນແວບໆ ສົ່ງສັນຍານໃຫ້ໄດ້ຂໍ້ມູນ ຈົນມາສ້າງເປັນຫຼັກສູດໄດ້. ອັນນີ້ມັນມີຄວາມຈິງ. ຢູ່ໃນປະເທດໄທກໍຍັງເຄີຍເຫັນນຳກັນເນາະ, ດອກເຕີ ອາດອົງ ເຂົາກໍເຄີຍໄດ້ຂໍ້ມູນຈາກການນັ່ງສະມາທິຢູ່ພູເຂົາຢູ່ລັດຄາລິຟໍເນຍ. ສິ່ງທີ່ບອກເຂົາ ໃຫ້ເຂົາເຂົ້າໃຈເລື່ອງອຸປະກອນທີ່ຈະປະກອບໃຫ້ຍານອະວະກາດ ໃນຕອນນັ້ນ ອາເມລິກາທຳແລ້ວກໍສົ່ງໄປ ມັນກໍລົງບໍ່ໄດ້ ຫຼາຍຄັ້ງຫຼາຍເທື່ອ. ດອກເຕີ ອາດອົງ ຊຸມສາຍວ່ານະ ເຂົາສາມາດໄດ້ຂໍ້ມູນຈາກທາງໃນຂອງເຂົາ, ເຂົາເອົາຕາມຂໍ້ມູນທາງໃນບອກວ່າ ຕ້ອງເອົາໂຕນີ້ມາປະກອບ, ເອົາສິ່ງນີ້ສິ່ງນີ້, ອຸປະກອນ ວັດຖຸວັດສະດຸອັນໃດທີ່ຈະເອົາມາໃຊ້ເນາະ, ສາມາດຍານອະວະກາດໄວຄິງລົງລາວອັງຄານໄດ້ເນາະ. ອັນນີ້ເປັນເລື່ອງທີ່ທຳມະຊາດຮູ້ ມີຢູ່ກັບທຸກຮ່າງກາຍ. ມີຢູ່ໃນຮ່າງກາຍຂອງທຸກທ່ານທຸກຄົນ. ຖ້າເຮົາເອົາໃຈໃສ່ ເຮົາຊິໄດ້ເພິ່ງໄດ້ອາໄສ, ເຮົາຊິມີຄວາມຮູ້ສຶກຕອບຮັບກັນ, ເຖິງຊິໄດ້ນ້ອຍກໍຍັງດີ. ຄືກັບເຮົາເຄີຍຜິດພາດ, ເຮົາເຄີຍຫຼົງລືມ, ເຮົາເຄີຍຄິດເຄີຍເວົ້າທີ່ມັນບໍ່ດີເນາະ, ຫຼືວ່າເຄີຍຮັບເອົາຂໍ້ມູນຕ່າງໆເຂົ້າມາ, ມັນກໍຊິສະທ້ອນຂຶ້ນ. ຄວາມຈຳມັນຊິສະທ້ອນໃຫ້ເຮົາຮັບ, ໃຫ້ເຮົາມີຄວາມຮູ້ສຶກເສຍໃຈດີໃຈຕາມເລື່ອງນັ້ນເນາະ. ອັນນີ້ເປັນຄວາມຈຳ. ແຕ່ຖ້າເຮົາຝຶກ ເຮົາປະຕິບັດນີ້ ເຮົາມີຄວາມລະນຶກ ມີຄວາມຮູ້ສຶກ ກໍຄືສະຕິສຳປະຊັນຍະແຫຼະ. ແຕ່ເວົ້າເປັນພາສາທີ່ເຮົາເຂົ້າໃຈກໍຄືຄວາມຮູ້ສຶກ ຄວາມລະນຶກນີ້ ເຮົາສາມາດເຂົ້າໄປນຶກ ເຂົ້າໄປ ໄປຖອນເອົາຄວາມດີ ບໍ່ພໍໃຈ ຫຼື ບໍ່ພໍໃຈ ບໍ່ຕ້ອງຍຶດໄວ້ນະ ຫຼືວ່າຄວາມເສຍອົກເສຍໃຈອອກ ຄວາມໂກດຄວາມແຄ້ນເອົາອອກ ຄວາມຜິດພາດຂອງເຮົາແຊ່ດອງໄວ້ຈັກປີ ເຮົາສາມາດເອົາອອກໄດ້ ປະກອບດ້ວຍຄວາມຕັ້ງໃຈໝັ້ນ. ເພີ່ມເຂົ້າໄປກໍຄືຄວາມຖືກຕ້ອງທາງການຄິດ ການເວົ້າ ການກະທຳ ແລະ ຄຸນງາມຄວາມດີ ຄວາມສະຫຼຽວສະຫຼາດຂອງເຮົາ ແລະ ດ້ວຍຄວາມເອົາໃຈໃສ່ຂັດເກົາເອົາສິ່ງທີ່ມັນປົກປິດອອກ. ຄວາມດີເຮົາຊ່ວຍເຮົາ ຊ່ວຍຊີ້ທາງອອກ ບອກທາງຖືກ. ການຝຶກການປະຕິບັດນີ້ເປັນປະໂຫຍດແກ່ເຈົ້າຂອງ. ຜູ້ເດັກຜູ້ນ້ອຍປະຕິບັດກໍໄດ້ ຈົນລວຍນ້ອຍໃຫຍ່ຍິງຊາຍໄດ້ໝົດ. ຂໍແຕ່ເຮົາພໍໃຈ ຂໍແຕ່ເຮົາເອົາໃຈໃສ່ນຳກັນ. ຈຶ່ງວ່າເສຍດາຍເວລາມັນຜ່ານໄປເນາະ. ການຊ່ວຍຕົນມັນເປັນເລື່ອງດີ, ການຊ່ວຍກັນມັນເປັນເລື່ອງຖືກຕ້ອງ, ມັນເປັນໜ້າທີ່ຂອງທຸກຄົນທີ່ເກີດມາ. ເຮົາຕ້ອງມີໜ້າທີ່ຊ່ວຍຕົນຊ່ວຍຜູ້ອື່ນ. ເຮົາບໍ່ໄດ້ມາເອົາຫຍັງຈາກໂລກໃບນີ້ໄປໄດ້, ເອົາຫຍັງຈາກໂລກໃບນີ້ໄປບໍ່ໄດ້, ຮ່າງກາຍເຮົາກໍຍັງເອົາໄປບໍ່ໄດ້. ເຮົາກໍຕ້ອງຈາກທຸກສິ່ງທຸກຢ່າງໄປ. ເອົາໄວ້ໃຫ້ລູກ, ລູກກໍຕ້ອງຕາຍຈາກ, ເອົາໄວ້ໃຫ້ຫຼານ, ຫຼານກໍຕ້ອງຕາຍຈາກ. ແຕ່ຖ້າເຮົາເຂົ້າໃຈ, ບໍ່ຄວນສ້າງເຂົາມາດອກ. ສົງສານ, ເພາະວ່າເຮົາກໍຍັງບໍ່ຢາກແກ່, ບໍ່ຢາກເຈັບ, ບໍ່ຢາກຕາຍ. ລູກເຂົາກໍບໍ່ຢາກເກີດມາແກ່ມາເຈັບມາຕາຍດອກ. ມັນບໍ່ແມ່ນແກ່ເຈັບຕາຍຊື່ໆ. ໂລກວຸ່ນວາຍ, ໂລກເຫັນແກ່ຕົວແກ່ໃຈ, ໂລກບຽດບຽນອິດສາພະຍາບາດກັນ, ໂລກເບື່ອເມົາກັນ, ຢາບ້າ ຢາອີ ຢາອັນໃດ ເຮໂຣອິນ ມັນສາລະພັດເລື່ອງເນາະ. ເຊື້ອທຸກແຜ່ລາມ, ເຊື້ອບາບ ເຊື້ອກຳ ເຊື້ອເວນແຜ່ຂະຫຍາຍ. ມັນເປັນຕາໜ້າສົງສານ. ທຸກຄົນກໍເກີດມາແລ້ວກໍມາລໍຕາຍ. ເຮົາເປັນຄົນ, ໃນຄົນມັນມີອີກ ສິ່ງທີ່ຮູ້ເຮົາເຫັນເຮົາ ສິ່ງທີ່ຊ່ວຍເຮົາ ແຕ່ເຮົານີ້ບໍ່ໄດ້ສ້າງຄວາມລະນຶກ ບໍ່ໄດ້ສ້າງຄວາມຮູ້ສຶກເຂົ້າໄປ ຢູ່ນຳກັນແຕ່ບໍ່ຮູ້ຈັກກັນ ເໝືອນກັບຢູ່ຄົນລະໂລກ. ແຕ່ຄັນເຮົາໄດ້ຝຶກໄດ້ປະຕິບັດນີ້ ເຮົາອາດຈະຄິດໄດ້ ເລື່ອງທຸກເລື່ອງ ບັນຫາທຸກບັນຫາ ເຮົາຈະມີສະຕິປັນຍາ ພິນິດພິຈາລະນາແກ້ໄຂ ເຮົາຈະໄດ້ທາງອອກ ເຮົາຈະປົງຈະວາງໄດ້ ເຮົາຈະຝືນ ເຮົາຈະສູ້ ເຮົາຈະຮູ້ວິທີແກ້ໄຂ ເຮົາຈະມີຄວາມພະຍາຍາມສູງຕໍ່ການແກ້ໄຂ ແລະ ເຮົາຈະໄດ້ທາງເລືອກໃໝ່ ເພາະວ່າບຸນເຮົາພາໄປ ບຸນພາໄດ້ພາມີ ບຸນພາເຮົາສ້າງເຮົາຫາ ເຮົາສາມາດພັດທະນາໃນສິ່ງທີ່ພໍແກ້ພໍປົດໄດ້ ພໍເປັນໄປໄດ້. ຖ້າເຮົາມີການຝຶກການປະຕິບັດນີ້ ສຸຂະພາບເຮົາກໍຈະດີຂຶ້ນ ແຂງແຮງຂຶ້ນ ມີຄວາມປົກກະຕິຂຶ້ນ ມີພະລາພະລັງ ມີແຮງຕ້ານທານ ມີແຮງຜັກດັນ ມີສະຕິປັນຍາ ສາມາດເຄ່ຍຄາຍແກ້ບັນຫາ ສາມາດຫາໃນທາງຖືກ ແລະ ກຳຈັດສິ່ງປິດກັ້ນອອກໄດ້ ເອົາພິດເອົາໄພອອກ ຊີວິດປອດໄພ ແລະ ມີຄວາມໝັ້ນໃຈວ່າ ການວຽນວ່າຍຕາຍເກີດຂອງເຮົານີ້ ເຮົາບໍ່ມາອີກກໍໄດ້ ເພາະວ່າຄວາມຍຶດໝັ້ນຖືໝັ້ນຂອງເຮົາບໍ່ມີອີກແລ້ວ. ຝຶກເອົາຈົນວ່າໃຫ້ເຮົາເຫັນວ່າເຮົານີ້ປ່ອຍໄດ້ຈິງ ວາງໄດ້ຈິງ ບໍ່ຍຶດໝັ້ນ ບໍ່ຖືໝັ້ນຈິງ ແຕ່ມີສະຕິປັນຍາຫາ ຫາຊັບກໍຫາ ຫາມັກຫາຜົນກໍຫາ ແຕ່ຫາແບບເປັນຜູ້ເຂົ້າໃຈ ຈະເລີນຢູ່ ຕິດຕາມລົມຫາຍໃຈເຂົ້າໄດ້ ຕິດຕາມລົມຫາຍໃຈເຂົ້າຮູ້ອອກຮູ້ ກໍຖືວ່າເປັນຜູ້ຢູ່ກັບຕົນເອງ ເປັນຜູ້ຈະເລີນ. ຄວາມຜິດພາດເກີດຂຶ້ນບໍ່ໄດ້ ຖືວ່າເຮົານີ້ຖືກຢູ່ໃນກອບກົດໝາຍ ນອນຢູ່ໃນກົດທຳມະຊາດ. ນີ້ແຫຼະ ການຝຶກນີ້ເພື່ອໃຫ້ຢູ່ໃນກອບກົດໝາຍ ເພື່ອໃຫ້ຢູ່ໃນກົດທຳມະຊາດ. ເຮົາທັງຫຼາຍຊິມີກົດທຳມະຊາດຮອງຮັບ ຊິມີກົດທຳມະຊາດຮັບຮອງເອົາເຮົາ ເຮົາກໍໄດ້ຢູ່ໃນກົດໝາຍ ຢູ່ໃນກົດທຳມະຊາດ. ເວລາເຮົາໃຈຂາດໄປ ເຮົາກໍໄປຕາມກົດທຳມະຊາດ ເພາະເຮົາເຂົ້າກົດທຳມະຊາດໄດ້ ຄືຄວາມຖືກຕ້ອງທາງການຄິດ ການເວົ້າ ການກະທຳ ເພາະວ່າເຮົາເຂົ້າກັນແຕ່ຕອນທີ່ເຮົາຍັງຫາຍໃຈ ຢືນຍ່າງນັ່ງນອນນີ້ ເຮົາເຂົ້າ ເພາະອັນໃດ? ກໍສ້າງເອົາຄວາມລະນຶກຮູ້ສຶກນີ້ ບໍ່ຕ້ອງໄປອ່ານ ເອົາຈົນວ່າໃຫ້ຄົບທຸກຄຳພູດຂອງພະສາດສະດາດອກ. ເອົາຢູ່ບ່ອນວ່າພະສາດສະດານີ້ຕັດສະຮູ້ ຕັດເອົາຢູ່ທີ່ກາຍ ຢູ່ທີ່ໃຈ ເອົາສິ່ງບໍ່ຮູ້ອອກ ເອົາສິ່ງບໍ່ແຈ້ງອອກ ເອົາຄວາມລະນຶກຮູ້ສຶກເຂົ້າໄປ ເອົາສະຕິ ເອົາສະມາທິໃຈຕັ້ງໝັ້ນ ເອົາຄວາມພາກພຽນພະຍາຍາມ ເອົາຄວາມອົດທົນອົດກັ້ນ ເອົາການພິນິດພິຈາລະນາ ເອົາປັນຍາ. ເຮົາເອງເປັນຜູ້ສ້າງພົບສ້າງພູມໃຫ້ເຮົາເອງ. ຂໍໃຫ້ຫັນມາຊະ ມາເປັນຜູ້ຫັນເຂົ້າມາຫາຕົນເອງ ມາຊ່ວຍຕົນເອງ ຊ່ວຍຕົນເອງ ແລ້ວກໍຂໍໃຫ້ຊ່ວຍຜູ້ອື່ນນຳກັນ. ເຮົາຢູ່ໃນໂລກໜ່ວຍນີ້ ເຮົາຢູ່ລໍຖ້າວັນສຸດທ້າຍນຳກັນ. ນັ່ງຢູ່ນີ້ ເຖິງວັນຕາຍກໍຕ້ອງຕາຍ. ເຮົາເປັນຜູ້ບໍ່ທ່ຽງ, ທຸກຄົນກໍບໍ່ທ່ຽງ, ທຸກສິ່ງທຸກຢ່າງກໍບໍ່ທ່ຽງ. ຢ່າໄປຄິດວ່າສິ່ງໃດສິ່ງໜຶ່ງທ່ຽງ, ມັນບໍ່ມີດອກ. ຂໍໃຫ້ພໍອົກພໍໃຈ ເອົາການຝຶກການປະຕິບັດເຂົ້າສູ່ຊີວິດຈິດໃຈຂອງເຮົາ. ກໍຂໍອະນຸໂມທະນາບຸນກັບທຸກທ່ານທີ່ໄດ້ຍິນໄດ້ຟັງ. ຂໍໃຫ້ການໄດ້ຍິນໄດ້ຟັງນີ້ ເກີດເປັນມັກເປັນຜົນ, ໃຫ້ມັກໃຫ້ຜົນໃນກາຍໃນໃຈເກີດຂຶ້ນ, ໃຫ້ຄຸນພໍ່ຄຸນແມ່ເປັນຜູ້ຫຼຸດຜູ້ພົ້ນ, ໃຫ້ຍານທຸກທ່ານທຸກຄົນແຈ້ງຂຶ້ນສະຫວ່າງຂຶ້ນ, ໃຫ້ພາເຈົ້າຂອງຂຶ້ນມາໄດ້, ໃຫ້ຫຼຸດໃຫ້ພົ້ນ, ພົ້ນທຸກນຳກັນ, ເຖິງສຸກນຳກັນ, ເຂົ້າເຖິງທຳມະຊາດດ້ວຍກັນ, ພົ້ນຈາກການວຽນວ່າຍວຽນຕາຍວຽນເກີດດ້ວຍກັນ. ສາທຸ ສາທຸ ສາທຸ. ຂໍບຸນນີ້ຈົ່ງສຳເລັດແກ່ທຸກທ່ານທຸກຄົນ ດ້ວຍກັນທັງໝົດເທີ້ນ.